Giorgi! Giorgi! Beh, perché tu vuoi la parte? Via la vetta. Mm. Faccio io, sì. Oh! Sta trovando, può trovando, va anche vando, va a vivere, lui va... Ci pare da me? No, scarco di lei. Coruno, le? Susti, ma con mamma, mamma? Cato bando, potor bando, vamke bando, babu bari, riba, spoina par, susti maki, namaskar. Nai bajba. Cato bando, potor bando, vamke bando, babu bari, riba, spoina par, susti maki, namaskar. Namaskar. Nanke lichuda kele. Cato bando, potor bando, vamke bando, babu bari, riba. Buena par, sustima que no mosca. Hela, hela, hela. Hola, hola, no mosca. Sí, hola, no mosca. Dido, dido. Ore, ramo, ramo, coro. Ore, ramo, ramo, ore, Krishna, Krishna. Apan mane to jani chanti puo ko ame ghar ku neki pali aschu. ତାର ଯେଉଁ ଆମର କଚେଇବାର ବି ସରିଯାଇଛି ଏବେ ଘରେ ଅଛୁ ଆମେ ମୋ ବି ଟିକେ ଦେହ ଭଲ ରହୁନି ଯେହେତୁ ଏବେ କ'ଣ ହୁଏ କି ପାଣି ଅଂଶ ଅଛି ଦେହରେ ଟିକେ ଥଣ୍ଡା ପବନ ବାଜିଲେ ଦେହ ଥଣ୍ଡା ଥଣ୍ଡା ଲାଗୁଛି ସବୁ ଜ୍ୱର ଜ୍ୱର ଟାଇପ୍ର ଲାଗୁଛି ସେଇଥିପାଇଁ ଆମେ ରୁମ୍ ଭିତରେ ହିଁ ରହିଛୁ ବାହାରକୁ ବି ବହୁତ କମ୍ ଯାଉଛୁ ତ ଆପଣମାନଙ୍କ କମେଣ୍ଟ ଆସୁଥିଲା ଯେ ବହୁ ଜଣ କମେଣ୍ଟ କରୁଛନ୍ତି ଆଉ ଏକା ଦିନେ କମେଣ୍ଟ ଯେତେବେଳେ 100-200 ଉପରକୁ ଆସିଯାଉଛି ମୁଁ ସମସ୍ତଙ୍କୁ ରିପ୍ଲାଏ କରିପାରୁନି ସେଇଥିପାଇଁ ମୁଁ ଭାବୁଛି ଆପଣମାନଙ୍କୁ ଯେଉଁମାନେ ବି ମୋର ଡେଲି ଭିଡ଼ିଓ ଦେଖୁଛନ୍ତି ସେମାନଙ୍କୁ ମୁଁ ନେକ୍ସଟ ଡେ ଆପଣ ଯାହା ବି କମେଣ୍ଟ କରିଥିବେ ଯେଉଁ କ୍ୱେଶ୍ଚିନ୍ ବି ପଚାରିଥିବେ ତା'ର ଆନ୍ସର୍ ମୁଁ ଭିଡ଼ିଓରେ ହିଁ ଦେଇଦେବି ଜାଣିଛନ୍ତି ତ ଛୋଟ ପିଲା ସେ ରାତିରେ କ'ଣ ହେଉଛି କି ରାତିରେ ବେଳେବେଳେ ଶୋଉନି ବାର ଗୋଟେ ଏମିତିରେ ଉଠିଯାଉଛି ରାତି ସାରା ଶୋଉନି ତ ମୁଁ ତାକୁ ଧରିକି ବସିଛି ମୋତେ ବି ଟିକେ ଅନିଦ୍ରା ଟାଇପ୍ର ଲାଗୁଛି ସେଇଥିପାଇଁ ମୁଁ ଆଉ କମେଣ୍ଟ ଆପଣମାନଙ୍କୁ ରିପ୍ଲାଏ ଦେଇପାରୁନି ସେଥିପାଇଁ ଖରାପ ଭାବିବେନି ମୁଁ ସମସ୍ତଙ୍କ କମେଣ୍ଟ ପଢ଼ିଛି ସେଇ ହିସାବରେ ମୁଁ ଆପଣମାନଙ୍କୁ କ୍ୱେଶ୍ଚିନ୍ର ଆନ୍ସର୍ ଦେବି ବହୁତ ଜଣ ମୋତେ ପଚାରୁଥିଲେ ପୁଅ ପାଇଁ ମୁଁ କେମିତି ପ୍ଲାନିଂ କରିଥିଲି ମୁଁ କହିଥିଲି ଆପଣମାନଙ୍କୁ ମୁଁ ବତେଇବି କହିକି ତ ଦେଖନ୍ତୁ ଗୋଟେ ଜିନିଷ ଆପଣ ଯେବେ ବି ପ୍ଲାନିଂ କରୁଛନ୍ତି ତୁରନ୍ତ ହେଇଯାଏ କହିକି ବି ମାନେ ନୁହଁ କାହିଁକି ମୁଁ ବି ଫେବୃଆରୀ 2020ରୁ ପ୍ଲାନିଂ କରିକି ଯାଇକି ମୋର ଜୁଲାଇ ପହଞ୍ଚି ଯାଇଥିଲା ସେଇଟା ବି ଗୋଟେ କଥା ଜାଣିବେ ଯେ ଭଗବାନ ଯେତେବେଳେ ଚାହିଁବେ ଆପଣଙ୍କୁ ସେତିକି ବେଳେ ହିଁ ଗୋଟେ ପିଲା ମିଳିବ ଠାକୁରଙ୍କ ଉପରେ ନିହାତି ଭାବରେ ଭରସା ରଖିବେ ଆପଣମାନଙ୍କର ବହୁତ କମେଣ୍ଟ ଆସୁଥିଲା ଯେ ମୁଁ ପିଲା କେମିତି ପ୍ଲାନିଂ କରିଥିଲି ପୁଅ ପାଇଁ ସେଇଟା ବତେଇବା ପାଇଁ ତ ଦେଖନ୍ତୁ ମୁଁ ସେଇଟା ତ ବତେଇବି କିନ୍ତୁ ତା ଆଗରୁ କହି ରଖୁଛି ଦେଖନ୍ତୁ ଆଜିକାଲି ଯୁଗରେ ପୁଅ ଝିଅ କୌଣସି ବି ଇଏରେ କମ୍ ନୁହନ୍ତି କିନ୍ତୁ ଗୋଟେ ଫ୍ୟାମିଲି କମ୍ପ୍ଲିଟ୍ କରିବା ପାଇଁ ହେଉଛି ଆମେ ପୁଅ ଗୋଟେ ଝିଅ ଗୋଟେ ନିହାତି ଭାବରେ ଚାହିଁଥାଉ ମୋର ଏମିତି ବି ଜଣେ ସବସ୍କ୍ରାଇବର ଅଛନ୍ତି ସେ ଡେଲି ମୋତେ କମେଣ୍ଟ କରନ୍ତି ଦିଦି ମୋର ଦୁଇଟା ପୁଅ ଅଛନ୍ତି ମୋତେ ଝିଅ ହେବ ତ କହିକି ନିହାତି ଭାବରେ ହେବ ମୁଁ ତାଙ୍କୁ କହିଥିଲି ମିରର୍ ଟେଷ୍ଟଟା କରିବା ପାଇଁ ତ ମୁଁ ଦେଖିଲି ସେଇଥିରେ ବି ଜଣାପଡ଼ୁଛି ତାଙ୍କର ଝିଅ ହେବ କହିକି ମୁଁ ନିଜେ ପ୍ରଥମ ଥର ଯେତେବେଳେ ପିଲା କନସିଭ୍ କରିଥିଲି ସେତିକି ବେଳେ ହେଉଛି ଝିଅ ହଉ କହିକି ମୁଁ ଚାହୁଁଥିଲି ସବୁବେଳେ କୁହେ ଯଦି ମୋର ଝିଅଟା ହେବ ମୁଁ ତାକୁ ସ୍କୁଟିରେ ବୁଲେଇବି ତା ପାଇଁ ନୂଆ ନୂଆ ଡେଲି ଡ୍ରେସ୍ ବନେଇକି ତାକୁ ପିନ୍ଧେଇବି କହିକି ତ ମୁଁ ଭାବୁଛି ଆପଣମାନେ ମୋତେ ଭୁଲ ବୁଝିବେନି ଯେଉଁମାନେ ଧରନ୍ତୁ ଖରାପ କମେଣ୍ଟ କରୁଛନ୍ତି ମୋତେ ଯେ ନା ପୁଅଟା ହେଲା କହିକି କିମ୍ବା ଏଇ ଟେଷ୍ଟ ଗୁଡ଼ାରେ ବି ବହୁତ ଖରାପ କମେଣ୍ଟ କରିଥିଲେ ମୁଁ ସେଗୁଡ଼ାକ ରିପୋର୍ଟ କରିଦେଇଥିଲି ଯଦି ଆପଣମାନେ ଭାବୁଛନ୍ତି ଯେ ପୁଅଟା ହେଲା କହିକି ସେ କହୁଛନ୍ତି କହିକି ମୁଁ ସେଇଟା ଗୋଟେ ସ୍ତ୍ରୀ ହିସାବରେ ନିଜେ ଜାଣୁଛି ଗୋଟେ ସ୍ତ୍ରୀ ଲୋକ ଯେତେବେଳେ ଶ୍ୱଶୁର ଶାଶୁ ଘରେ ରହୁଛନ୍ତି ସେତେବେଳେ କେହି ବୁଝନ୍ତିନି ଯେ ପୁଅଟା କିମ୍ବା ଝିଅଟା କେଉଁଠୁ ଆସୁଛି କହିକି ସେମାନେ ମାଆଟାକୁ ହିଁ କହିଥାନ୍ତି ତା'ର ଦୁଇଟା ଝିଅ କିମ୍ବା ଯଦି ପୁଅ ହେଲା ତା'ର ପୁଅ କହିକି କିନ୍ତୁ ଏତିକିଟା ବୁଝନ୍ତିନି ଯେ ସେଇ ଯେଉଁ ପିଲାଗୁଡ଼ା ହେଉଛନ୍ତି ପୁରା ଡିପେଣ୍ଡ କରେ ମାନେ ନିଜ ସ୍ୱାମୀ ଉପରେ ମାନେ ତାଙ୍କ ହିଁ ପୁଅ ଉପରେ ତ ମୁଁ ଚାହୁଁନି ଯେ କେହି ବି ଗୋଟେ ସ୍ତ୍ରୀ ଲୋକ ଲଜ୍ଜା ଅନୁଭବ କରୁ ହୁଏତ ମୁଁ ଯେଉଁଟା କରିଛି ବହୁତ ଜଣ ଆଗରୁ ବି କରିଥିବେ ଯଦି 100% ନହେଲେ ବି 90% ତ ନିହାତି ଭାବରେ ସକ୍ସେସ୍ ହେଇଥିବେ କାହିଁକି ମୁଁ ନିଜେ ହେଇଛି ମୋର ପାଖ ଆଖ ଜାଣିବାରେ ଯେତିକି ଜଣ ଅଛନ୍ତି ସେକେଣ୍ଡ ପିଲା ପ୍ଲାନିଂ କରିଛନ୍ତି କିମ୍ବା ଫାଷ୍ଟ ବି ଯେଉଁମାନେ ନେଉଛନ୍ତି ନା ସେଇ ଟାଇପ୍ର ପ୍ଲାନିଂ କରିଛନ୍ତି ସେମାନଙ୍କ ନିହାତି ଭାବରେ ପୁଅ ହେଇଛି
या माने आपन भाई बहन जे हमको जो माने फास्ट पिला कंसीव करछंती से माने जदि भाबीबे हम पूरा ही भाबी कि ने भी मोर गटे ही पिला रखिबे सेइडा भूल आपन माने एटा को रॉन्ग वे रे दया करी कि नेबेनी मु चाहु छी जो मान कर दीटा जियो हे जाई छंती से माने पूणी चाहु छंती हम आउ गटे पिला भी हो हमर पुओटा कहि कि मु तांको पई वीडियो बनाउ छी त आपन माने याकु भूंडे नेबेनी तो एबे मु बतई दउ छी मु कोन सब करथिनी पिला प्लानिंग पई तो देखंतु जो पुओ प्लानिंग पई जणे कमेंट करथिले पक्ष कहि कि तो हमें पक्षटा देखंतु शुक्ल पक्ष आ कृष्ण पक्ष जो शुक्ल पक्ष रे जदि आपन पिला नउ छंती जड़ा दिन रे तो निहाती भाव रे आपण कर पुओ हबो कृष्ण पक्ष रे जदि जड़ा दिन रे भी आपण जदि पिला नउ छंती तो भी पुओ हबो तो शुक्ल पक्ष आ कृष्ण पक्ष भितरे फरक एति कि थाई जेमिति हमरो शुक्ल पक्ष रे देखंतु अमावस्या रो पूर्णिमा को जेमिति हमरो चंद्रडा बॉडी बॉडी कि जाई थाई जदि आपण शुक्ल पक्ष रे पिना नउ छंती से पिना रो भाग्य बहुत उज्जवल हेई थाई माने से मध्य तार जीवन रे ऊपर को बढ़ी की जाई थाई सेइति बाई कोंती शुक्ल पक्ष रे पिना नबा पई जदि आपण को हाथ रे अछि आपण को दिन सेमिति होउछि आपण रे हिसाब रे मिसि पारिबे जदि आपणकर शुक्ल पक्ष रे पीरियड हेछि किंतु ताकु देखंतु जदि आपण जेमिति मु कहली जड़ा दिन माने दी दिन चारि दिन सेगुडा छाडी दियंतु मिनिमम चारि दिन जाय काई हमर पीरियड जेतु हेइतै तापर आपण 6 दिन 8 दिन 10 दिन 12 दिन सेही हिसाब रे आपण ताको मिस जो उठिले मिसिबे सेहीथिरे पुओ हेइतै त मु मध्य जड़ा दिन देखि कि नैथिनि त जौ मानकर जेमिति धरंतु पीरियड हेछि शुक्ल पक्ष रे किंतु जड़ा दिनटा आसु आसु जेमिति 8 दिन कि 10 दिन आसु आसु कृष्ण पक्ष को पड़ौछि त आपण गोटे काम करबे कृष्ण पक्ष रो जोडा जड़ा दिन आपण सेही दिन मिसिबे कृष्ण पक्ष रो पिना माने मध्ये भल होई थांते किंतु भाग्यशाली जदि जो मान को जेहेतु हम हाथ रे गोटे रही छि जे आगरु जेमति राजा महाराजा माने समस्त तो जानि छथि जे पांची पथि सब देखि कि पिना नउथिले सेहिति मै से माने सेति कि भाग्यवान होउथिले तो हम हाथ रे जदि सेति कि अछि हम पिना को भविष्यत पई काहे न करबा सेहिति मै मु मध्ये शुक्ल पक्ष रे मोर पडिथिना त मु शुक्ल पक्ष रे ही मोर जो जड़ा दिनटा भी शुक्ल पक्ष ही आसुथिना शुक्ल पक्ष रु 12 दिन रे रखी थी पिला तो 12 दिन माने गोटे दिन रही पिला रही माने नुह 12 दिन रु 14 दिन माने 12 किंवा 14 दिन मु 12 दिन डा गोटे दिन आ 14 दिन टा गोटे दिन रिलेशन रखी थी से भीतर जो टा रही थी आगर भी बहुत जगह देखी से माने खाली जड़ा दिन मिसिकी भी तांकर पु अछि एमिति नुह शुक्ल पक्ष किंवा कृष्ण पक्ष से माने देखंती मत कही जे जड़ा दिन में जदि मिस तो भी से बहुत जनकर यहीटा भी मानवार अच्छे जदि आपंकर पहांतिया जोड़ा पीरियड हो पहांतिया सका छा सतटा भितर तो से भी पु हुए जदि आपंकर संध्या बड़े जो अंडाटा फुटे ना मानते फुलटा होता है आम कहते पीरियड टाइमटा जब आप संध्या टाइम कि दीपहर टाइम होता है से झील हमें आउ एक सत जिते मोर झी कनसीव होता से मोर पीरियड होता दिन बड़े दीपहर टाइम कितु पुओ टाइम मोर पहांतिया टाइम होता तो सहीटा भी गोटे आपण मैंने ध्यान रखिए कौन बहुत गुड़ा जिनस रही जो गुड़ा कि मुझे हे तो कौटी भूलीगले आउ कौ नेक्स्ट भिडियो बतईदेवी डिटेल तो कहला बेलू एत दिन कथ मत भी भाविक कहवापी पड़ी टी जो मैंने धरतु झील चाहूबे से मैंने जमी बतईली जोड़ा दिन में पु बिजुट दिन में आपण मैंने झील नहीं पारे बिजुट दिन कहले आम सात दिन नौ दिन एगार दिन तेरह दिन एगुड़ा आई आपण को हूँ जमी रिलेशन बनवाई परफेक्ट डेट किसी करवा दरकार ना आपण जेहेतु स्पर्मटा जा बड़ी भितर तीन दिन से एक्टिव रोचे आपण एग जेबे भी बनब से तुरंत ताको कनसीव करनेब एवं आउ गोटे कही था जमी मुझे बतई थी आपको पीरियड जमी आपणकर धरतु दिन बड़े हो किंबा संध्या टाइमटा होबुरे हूँ आपणकर झील कनसीव होता है जदि आप झील प्लानिंग करती भाव में आपणकर जो मस दिन बड़े कि संध्या टाइम गुड़ा होरियड आप दिन रिलेसन बनातु आपको निहाती भाव झील गोटे हम आजिकल बहुत जन अच्छा जो मैंने कि पुओ अपेक्षा झील चाहते आम गोटे पिला हूँ कि झीलटे हो तो से निहाती भाव से टाइप्र करूँ प्लानिंग आपण मानक झीलटे मिल
ଯେଉଁ ଦିନ ଆପଣଙ୍କର ଯୋଡ଼ା ଦିନ ଆପଣମାନେ ରିଲେସନ୍ ବନାଉଛନ୍ତି ସେଇଦିନ ହେଉଛି ନିହାତି ଭାବରେ ଯେଉଁମାନେ ଆପଣ ନିଜେ ନିଜ ସ୍ୱାମୀକୁ କଫି କିମ୍ବା ଚକୋଲେଟ୍ ଖୁଆଇବେ। ସେଥିରେ କ'ଣ ହୁଏ କି ଆମର ଯେଉଁ ୱାଇ କ୍ରୋମୋଜୋମ୍ ଗୁଡ଼ା ଥାଏ ସେଗୁଡ଼ା ବହୁତ ସମୟ ଯାଏ ଆକ୍ଟିଭ୍ ରୁହନ୍ତି। ପିଲାମାନଙ୍କ ମଧ୍ୟରେ ଏକ୍ସ କ୍ରୋମୋଜୋମ୍ ଗୋଟେ ଏବଂ ୱାଇ କ୍ରୋମୋଜୋମ୍ ଗୋଟେ ରହିଥାଏ, କିନ୍ତୁ ଗୋଟେ ଝିଅ ପାଖରେ କେବଳ ଏକ୍ସ କ୍ରୋମୋଜୋମ୍ ରହିଥାଏ। ଯେତେବେଳେ ପିଲା ପାଖରୁ ଏକ୍ସ କ୍ରୋମୋଜୋମ୍ ଆସିକି ଆମ ପାଖରେ ଯେଉଁ ଏକ୍ସ କ୍ରୋମୋଜୋମ୍ ସହିତ ମିଶିଥାଏ, ତ ସେଇଟା ଏକ୍ସ ଏକ୍ସ କ୍ରୋମୋଜୋମ୍ରେ ଝିଅର ଜନ୍ମ ହୋଇଥାଏ। ଯଦି ପିଲା ପାଖରୁ ୱାଇ କ୍ରୋମୋଜୋମ୍ ଆସିକି ଆମର ଏକ୍ସ କ୍ରୋମୋଜୋମ୍ ସହିତ ମିଶିଥାଏ, ତେବେ ଆମର ଏକ୍ସ ୱାଇ କ୍ରୋମୋଜୋମ୍ରେ ଗୋଟେ ପୁଅର ଜନ୍ମ ହୋଇଥାଏ। ତ ମୁଁ କଫି ବନେଇଥିଲି, ମୁଁ ବି ପିଇଥିଲି କଫି, ତାଙ୍କୁ ବି ଦେଇଥିଲି। ତ ଆପଣମାନେ କଫିଟା ନିହାତି ଭାବରେ ଟ୍ରାଏ କରିବେ। ଦେଖନ୍ତୁ ଆମର କ'ଣ ହୁଏ କି ଏମିତି ନୁହଁ ଯେ ପୁଅ କି ଝିଅଟା ଆମ ସ୍ତ୍ରୀ ଲୋକମାନଙ୍କ ଉପରେ ଡିପେଣ୍ଡ କରୁଛି, ସେଇଟା ତ ପିଲାମାନଙ୍କ ପାଖରୁ ଆସୁଛି। ଯେଉଁମାନଙ୍କ ଧରନ୍ତୁ ଜେନେଟିକ୍ ରହିଛି ତାଙ୍କ ବଂଶରେ ପୁଅ ଅଧିକା ଅଛନ୍ତି ମାନେ ସେଇଟା ନିହାତି ଭାବରେ ଥିବ, ତା'ର ପୁଅ ହେବା ସୁନିଶ୍ଚିତ। ବହୁତ ରେୟାର କେସ୍ରେ କାହାର ଝିଅ ହେଉଛି ନହେଲେ ପୁଅ ହିଁ ହେଉଛନ୍ତି। ଯଦି ଆପଣଙ୍କର ହେଉଛି ଏଥିପାଇଁ ହେଉଛି, ଯଦି ଆପଣ ପିଲା ଟ୍ରାଏ କରୁଛନ୍ତି ନା, ଆପଣଙ୍କର ଯେବେରୁ ପିରିୟଡ଼ ହେବ ଆପଣ ସେଇ ଭିତରେ ରିଲେସନ୍ ଜମାରୁ ବନେଇବେନି। ସିଧା ଯୋଡ଼ା ଦିନ ଦେଖିକି 8 ଦିନ 10 ଦିନ ଯେଉଁ ଗୁଡ଼ାରେ ଥିବ, 12 ଦିନ ଏଇ ଟାଇପ୍ର, ସେଇଥିରେ ଆପଣ ହେଉଛି ରିଲେସନ୍ ବନେଇବେ, ତା ମଝିରେ ରିଲେସନ୍ ବନେଇବେନି। ତ ଦେଖନ୍ତୁ ମୁଁ ତ ଆପଣଙ୍କୁ ଯୋଡ଼ା ଦିନ କହିଲି, ଯୋଡ଼ା ଦିନ କେମିତି ହିସାବ କରିବେ ଦେଖନ୍ତୁ। ଯୋଡ଼ା ଦିନ ମାନେ ହେଉଛି ଏବେ ମୋର ପିରିୟଡ଼ ହେଲା ଧରନ୍ତୁ ପାହାନ୍ତିଆ 4ଟାରେ, ମାନେ ଯଦି ଆଜି ପାହାନ୍ତିଆ 4ଟାରେ ହେଇଛି, ନେକ୍ସଟ ଡେ ପାହାନ୍ତିଆ 4ଟା ଯାଏଁ ହେଉଛି ଗୋଟେ ଦିନ। ଯଦି ଆପଣ ଭାବୁଛନ୍ତି ଯେମିତି ଆଜି ହେଇଛି ଗୋଟେ ଦିନ, ଦିନ ବେଳେ ହେଇଛି ମାନେ ଏଇଟା ଗୋଟେ ଦିନ ପଳେଇଲା, ସେଇଟା ଭୁଲ ହିସାବ, ଆପଣଙ୍କର ହିସାବ ଭୁଲ ହେଇଯିବ। ଯଦି ଆପଣଙ୍କର ସନ୍ଧ୍ୟାରେ ହେଇଛି ମାନେ ସନ୍ଧ୍ୟାରୁ ସନ୍ଧ୍ୟାକୁ ଗୋଟେ ଦିନ, ପୁଣି ସନ୍ଧ୍ୟାରୁ ସନ୍ଧ୍ୟାକୁ ଆଉ ଗୋଟେ ଦିନ, ଏଇ ଟାଇପ୍ର ଆପଣମାନେ ହିସାବ କରିବେ। ଯେବେ ବି ଆପଣ ରିଲେସନ୍ ବନାଉଛନ୍ତି ଯେଉଁ ଦିନ ବି ନା, ରିଲେସନ୍ ବନେଇ ସାରିବା ପରେ ଆପଣ ଆଉ ବାଥରୁମ୍ ଯିବେନି। ଗୋଟେ ଜିନିଷ ମନେ ରଖିବେ, ଯେଉଁଠି ଆପଣଙ୍କର ସ୍ୱାମୀ ଶୋଇବେ ଆପଣ ବାଁ ସାଇଡ଼୍ରେ ଶୋଇବେ ଆଉ ବାଁ କଡ଼ ମାଡ଼ିକି ଶୋଇବେ। ଏଇଟା ମୁଁ କେଉଁଠି ଗୋଟେ ପଢ଼ିଥିଲି, ମୋର ଏବେ ମନେ ପଡ଼ୁନି ଭଲ କି, କିନ୍ତୁ ଦେଖିଥିଲି କିମ୍ବା ପଢ଼ିଥିଲି, ମୋର ସେଇଟା ଧ୍ୟାନ ଥିଲା ସେତିକି ବେଳେ। ତ ମୁଁ ବି ସେଇ ଟାଇପ୍ର ବାଁ କଡ଼ ହିଁ ମାଡ଼ିକି ଶୋଇଥିଲି, ଆପଣମାନେ ବି ବାଁ କଡ଼ ମାଡ଼ିକି ହିଁ ଶୋଇବେ ଆଉ ଉଠିବେନି ନିହାତି ଭାବରେ 1.5-2 ଘଣ୍ଟା। ସେଇ ହିସାବରେ ଆପଣ ମାଇଣ୍ଡ ମେକଅପ୍ କରିନେଇଥିବେ। ଏଇସବୁ ଭିତରେ ଆପଣଙ୍କର ଯେଉଁ ପିରିୟଡ଼୍ର ସାଇକେଲ୍ଟା ରହିଛି, ଯେମିତି ଆପଣଙ୍କର ଧରନ୍ତୁ ଏଇ ମାସରେ 16 ତାରିଖ ହେଲା, ତ ନେକ୍ସଟ ମନ୍ଥରେ ଆପଣଙ୍କର କେଉଁ ତାରିଖ ହେଉଛି, ସେଇ ଯେଉଁ ଡ୍ୟୁରେସନ୍ଟା ରହୁଛି କେତେ ଦିନର, 27 ଦିନ 28 ଦିନ କିମ୍ବା 26 ଦିନର, ତାକୁ ଆପଣ ଟିକେ ଧ୍ୟାନ ରଖିବେ। ଯଦି ଆପଣ 2-3ଟା ପିରିୟଡ଼୍କୁ ଦେଖିକି ଆଣିବେ, ତ ସେଇଥିରୁ ଆପଣ ଓଭାନ୍ୟୁସନ୍ ଯେଉଁ ଆପଣଙ୍କର ଏଗ୍ ରହିଛି, ଫର୍ଟିଲାଇଜେସନ୍ ଡେଟ୍ଟା ଆପଣ କାଢ଼ିପାରିବେ। ମାନେ ଆପଣଙ୍କର ଯଦି ପିରିୟଡ଼୍ ହେଉଛି 28 ଦିନରେ ହେଉଛି ଧରନ୍ତୁ, ତ ସେଇଟା ଆପଣଙ୍କର କ'ଣ ହେବ କି ଏପଟେ 14 ଦିନ, ପିରିୟଡ଼୍ର 28 ଦିନ ସାଇକେଲ୍ ଭିତରେ ଆପଣଙ୍କର 14 ଦିନ ଆଗକୁ ଆସିବ, ମାନେ ଆପଣଙ୍କର ଏଗ୍ଟା ଯେଉଁ ଫର୍ଟିଲାଇଜ୍ ହେବ ସେଇଟା ହେଉଛି 14 ଦିନରେ ହେବ। ଯଦି ଆପଣ ସେଇଦିନ 12 ଘଣ୍ଟା, ସେଇଥିରୁ ଆପଣ ହେଉଛି 12 ଘଣ୍ଟା ଆଗରୁ କିମ୍ବା 12 ଘଣ୍ଟା ପରେ ମିଶିପାରିବେ, ଯେହେତୁ ଆମର ଯେଉଁ ଅଣ୍ଡାଟା ବନିଥାଏ ସେଇଟା ଆମ ଦେହ ଭିତରେ ଖାଲି 24 ଘଣ୍ଟା ହିଁ ରୁହେ, କିନ୍ତୁ ସ୍ପର୍ମ କ'ଣ ହେଇଥାଏ କି ଆମ ଦେହରେ 3 ଦିନ ରହିଯାଏ। ଯଦି ଆପଣ ସେଇଥିରେ ଆପଣଙ୍କର ଅଣ୍ଡାଟା ଯେଉଁ ଦିନ ହେଉଛି ଧରନ୍ତୁ 14 ତାରିଖ ଆପଣଙ୍କର ହେଉଛି, କିନ୍ତୁ ଆପଣ ତା ଆଗରୁ କରିଛନ୍ତି 11 ଦିନ କିମ୍ବା 10-11 ଦିନ ଗୁଡ଼ାରେ, ତ ବି ଆପଣଙ୍କର ସେଥିରେ ପିଲା କନସିଭ୍ ହେଇ, ଆପଣ ଯୋଡ଼ା ଦିନ ଦେଖିକି, ଯେମିତି ମୁଁ କହିଲି ଷ୍ଟାର୍ଟିଂରୁ ଆପଣ କିଛି ମିଶିବା ଦରକାର ନାହିଁ, ଯେତିକିରେ ଆପଣଙ୍କର ପିଲା ନେବା କଥା ଯୋଡ଼ା ଦିନରେ, ଧରନ୍ତୁ 8 ଦିନରେ ଆପଣ ଥରେ ରିଲେସନ୍ ରଖିଲେ 9 ଦିନଟା ଛାଡ଼ିଦେବେ, ପୁଣି 10 ଦିନରେ ଆପଣ ପୁଣି ଥରେ ରଖିବେ। ତ ଏଇ ହିସାବରେ ଆପଣମାନେ ଓଭାଲ୍ୟୁସନ୍ ଆପଣଙ୍କର ଯେଉଁ ରହିଛି ଅଣ୍ଡା କେବେ ବନୁଛି ତାକୁ ମେଜରମେଣ୍ଟ କରିପାରିବେ, ନହେଲେ ଆପଣଙ୍କର ଫର୍ଟିଲାଇଜେସନ୍ କିଟ୍ ବାହାରୁଛି ତାକୁ ମଧ୍ୟ ଆପଣ କିଣିକି ସେଥିରେ ଟେଷ୍ଟ କରିକି ମିଶିପାରିବେ। ଯଦି ଆପଣମାନେ ରିସ୍କ ନେବା ପାଇଁ ଚାହୁଁନଥିବେ ସେ କିଟ୍ ଆଣିକି ଯଦି ଆପଣ ଦେଖିବେ ଜାଣିପାରିବେ ଯେ ଆପଣଙ୍କର ଏଗ୍ କେଉଁ ଦିନ ବନୁଛି। ଯେଉଁ ଦିନ ଆପଣଙ୍କର ଏଗ୍ ବନୁଥିବ ଯଦି ପରଫେକ୍ଟ ଆପଣ ସେଇଦିନ ହିଁ ମିଶିଛନ୍ତି, ନିହାତି ଭାବରେ ପୁଅ ହେବ, ଯେହେତୁ ଆମର ୱାଇ ସ୍ପର୍ମ ଗୁଡ଼ା ଆକ୍ଟିଭ୍ ଥାନ୍ତି। ମୋ ପାଖରେ ଯେଉଁ ବହିଟା ଅଛି କହୁଥିଲି, ମୁଁ ସେ ବହିର ଯେଉଁ ପେଜ୍ ଗୁଡ଼ାକ ଦରକାର ମୁଁ ତାକୁ ସ୍କ୍ରିନ୍ସଟ୍ ଦେଇଦେଉଛି, ଆପଣମାନେ ନିଜେ ପଢ଼ିନେବେ।
आउ जदी मु किछि भुली भी जाई थाई हुए त मु नेक्स्ट वीडियो रे आपन मान को बतेई देबी कोथि पई एते जिंस मते मने भी पडुनी त सेही हिसाब रे मु मने पकई कि आपन मान को जति कि इम्पोर्टेंट थिना जहा सब मु करथिनी बतेई देई छी आपन माने मध्ये याकु ट्राई करी कि देखंतु निहाती भाव रे आपन मान को पुआ होबो जेमिति कि मु आपन मान को कहिथिली मे बी सेथिरे आपन कर 10% जदी हो नथबो किंतु 100 रु 90% त हमर होउसी निहाती भाव रे सियो जे ए सब करबा द्वारा पुओ हेई थई कोति पई मु निजे देखि छी मोर जति कि जानि बारे प्राय 10 जन रु 9 जन कर निहाती भाव रे पुओ होइ छथि सेइठो जदी जणे बाद जाइथिबे अलगा कथा तो आपण माने मध्ये आपण को फैमिली कंप्लीट करंतु खुशी रे रहंतु सुखरे रहंतु आउ जहाँ भी आपण कमेंट करथिबे तार कमेंट मु नेक्स्ट वीडियो रे आपण मानकु आंसर देइ देबी रिप्लाई मु करि पारुनी पुओ पई तो आशा करूँगी आपको ये वीडियो भल लगी जदि भिड भल लगी तो लाइक करदे एमती ही प्रेगनेंसी रिलेटेड बहुत किसी मुझे भिड आपण मानी नहींक आसवि तो से देखो आप चैनल को सब्सक्राइब करके पाखर जो बेल आइकन अच्छी प्रेस करदे हेल्ले कौन हम कि मुझ जहाँ सब भिड छाड़ी ना आपखे तुरंत मिल जाव बहुत जन मोर बहुत सारा भिड देखी पार ना से मत कमेंट करूँ आपड़ ये भिड आम क्वेश्चन पचारिथिलु कहीं छाड़े कहीकि तो मुझे सब क्वेश्चन आंसर देखिए भिड छाड़ी से देखी ना जो ब्राउजिंग में भिड दौक बड़े देखुं भिड आपमती लगे मत कमेंट करके जन चैनल को भी सब्सक्राइब करे तो चलत पुणी थे मुझे आपण मैं आउ कि अलग भिड नहीं कि आसवि।